Hello everyone, မႂ်ႇသုင်ၵူႈၵေႃႉၶႃႈ။ Now we are going to visit Ban Doi Pui. There are Mong or Hill Tribe village. We were going to study Mong culture or Hill Tribe culture. မိူဝ်ႈလဵဝ်ၵေႃႈ ႁဝ်းၶႃႈတေၵႂႃႇလႄႇတီႈဝၢၼ်ႈလွႆပုၺ်းၼႆႉၶႃႈ။ တီႈၼႆႈၼႆႉ ပဵၼ်မီးဢၼ်ပဵၼ်လွင်ႈယူႇသဝ်းၵိၼ်သၢင်ႈ ပီႈၼွင်ႉမုင်းၶဝ်ၼႆႉၶႃႈၼႃႇ။ Wow, they have many, many Hill Tribe or Mong clothes. So beautiful. ဢၼ်ၼႆႉပဵၼ်သိူဝ်ႈၶူဝ်း ပီႈၼွင်ႉမုင်းၶဝ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵေႃႉလႃႉ 10 ၼႃႇ။ ၵေႃႉလႃႉ 10 ၸႃႉ။ သွင်ၵေႃႉ။ ဢေႃႈ မီးသၢင်ႈလူၺ်ႈ။ တီႈၾူၼ်းၼႆႉၵေႃႈလႆႈ။ ဝၢၼ်ႈမုင်းလွႆပုၺ်း မိဝ်းသီႇယမ်ႇ ပဵၼ်ႁွင်ႈလႄႇပိုၼ်း ပီႈၼွင်ႉမုင်းၶဝ်ၼႆႉၶႃႈၼႃႇ။ ၶဝ်ႈပႆလႆႈလႄႈ။ ဢၼ်ၼႆႉ ဢူဝ်ႇၶေႇ။ This is the museum of the Mong. There are many, many Mong ancient or Mong instrument. တီႈၼႆႈၵေႃႈမီးၶိူင်ႈၸႂ်ႉတၢင်းတိုဝ်း ဢၼ်ပဵၼ်ပီႈၼွင်ႉမုင်းၶဝ် တင်းၼမ်တင်းလၢႆတႄႉၼႆၶႃႈၼႃႇ။ ၶႃႈ တီႈၼႆႈ ပဵၼ်ၶူဝ်းၶွင်ၵဝ်ႇၵႄႇၶွင်ပီႈၼွင်ႉမုင်းၶႃႈ တီႈၼႆႈၼႃႇ။ Artistic skin. How to play, I don't know. I don't know. Wait, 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 wait. The permission to play or not? The hand and thumb. From make the cross.